ᱳᱰᱤᱥᱟ ᱯᱚᱱᱚᱛ ᱠᱮᱣᱡᱷᱚᱨ ᱡᱤᱞᱟ ᱨᱤᱱᱤᱡ ᱚᱫᱷᱤᱥᱴᱷᱟᱛᱨᱤ ᱫᱮᱵᱤ ᱜᱷᱚᱴᱚᱝᱜᱟ ᱟᱭᱳ ᱛᱟᱨᱤᱬᱤ ᱛᱤᱠᱤᱱᱟᱜ 83 ᱟᱱᱟᱜ ᱪᱳᱭᱛᱤ ᱯᱟᱨᱟᱵᱽ ᱮᱦᱚᱵ ᱥᱟᱹᱜᱩᱱ ᱟᱠᱟᱱᱟ᱾ ᱱᱚᱣᱟ ᱪᱳᱭᱛᱤ ᱯᱟᱨᱟᱵᱽ ᱮᱦᱚᱵ ᱥᱟᱹᱜᱩᱱ ᱚᱠᱛᱚ ᱨᱮ ᱵᱚᱨᱮᱬᱮᱭᱚ ᱢᱟᱨᱟᱝ ᱱᱮᱣᱛᱟ ᱯᱮᱲᱟ ᱞᱮᱠᱟᱛᱮ ᱜᱷᱚᱴᱚᱝᱜᱟ ᱵᱤᱰᱤᱳ ᱢᱟᱱᱚᱛᱟᱱ ᱛᱨᱤᱞᱳᱪᱚᱱ ᱢᱟᱦᱟᱱᱛᱤ, ᱜᱷᱚᱴᱚᱝᱜᱟ ᱛᱷᱟᱱᱟ ᱮᱥᱰᱤᱯᱤᱳ ᱨᱚᱵᱤᱱᱫᱨᱚ ᱢᱚᱞᱞᱤᱠ ᱥᱟᱶ ᱜᱷᱚᱴᱚᱝᱜᱟ ᱛᱚᱦᱥᱤᱞᱫᱟᱨ ᱵᱤᱥᱥᱚᱨᱚᱧᱡᱚᱱ ᱠᱚᱨ ᱢᱟᱱᱚᱛᱟᱱ ᱜᱚᱢᱠᱮ ᱥᱮᱞᱮᱫ ᱟᱛᱮ ᱪᱳᱭᱛᱤ ᱯᱟᱨᱟᱵᱽ ᱮᱦᱚᱵ ᱥᱟᱹᱜᱩᱱ ᱚᱠᱛᱚ ᱨᱮ ᱴᱨᱟᱥᱴ ᱨᱤᱱᱤᱡ ᱯᱟᱨᱥᱮᱛ ᱨᱟᱡᱮᱱᱫᱨᱚ ᱯᱚᱴᱱᱟᱭᱮᱠ ᱜᱚᱢᱠᱮ ᱫᱚ ᱟᱠᱷᱲᱟᱭ ᱛᱩᱞᱟᱹ ᱯᱟᱹᱭᱞᱟᱹ ᱞᱮᱫᱼᱟ᱾ ᱪᱮᱞᱟ ᱠᱚᱲᱟ ᱠᱩᱲᱤ ᱠᱚ ᱜᱷᱚᱴᱚᱜᱟ ᱛᱟᱨᱤᱬᱤ ᱟᱭᱳ ᱠᱮ ᱚᱠᱟ ᱞᱮᱠᱟᱛᱮ ᱱᱟᱭ ᱱᱟᱯᱟᱭ ᱛᱮᱠᱚ ᱫᱚᱨᱥᱚᱱ ᱮᱭᱟ, ᱚᱱᱟ ᱞᱟᱹᱜᱤᱫ ᱛᱮ ᱥᱚᱛᱚᱱᱛᱨᱚ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱯᱟᱦᱴᱟ ᱥᱮᱱ ᱠᱷᱚᱱ ᱵᱮᱵᱚᱥᱛᱟ ᱥᱟᱯᱲᱟᱣ ᱞᱮᱱᱟ᱾ ᱪᱮᱞᱟ ᱠᱚ ᱨᱟᱹᱥᱠᱟᱹ ᱨᱚᱢᱚᱡᱽ ᱞᱟᱹᱜᱤᱫ ᱛᱮ ᱢᱚᱱᱫᱤᱨ ᱥᱩᱨ ᱨᱮ ᱢᱮᱱᱟᱜ ᱟᱠᱟᱫ ᱢᱤᱫ ᱮᱱᱮᱡ ᱥᱮᱨᱮᱧ ᱪᱷᱟᱢᱰᱟ ᱨᱮ ᱵᱷᱩᱵᱽᱱᱮᱥᱚᱨ ᱨᱤᱱᱤᱡ ᱡᱩᱣᱟᱹᱱ ᱠᱚᱲᱟ ᱠᱩᱲᱤ ᱠᱚ ᱱᱮᱦᱚᱨ ᱟᱠᱷᱲᱟ ᱠᱚ ᱥᱟᱯᱲᱟᱣ ᱞᱮᱫᱼᱟ᱾ ᱧᱤᱫᱟᱹ ᱥᱤᱸᱜᱟᱹᱲ ᱵᱮᱲᱟ ᱫᱷᱚᱨᱚᱢ ᱛᱷᱩᱛᱤ ᱥᱟᱶ ᱯᱟᱞᱟ ᱠᱟᱹᱢᱤ ᱦᱚᱨᱟ ᱠᱚ ᱥᱟᱯᱲᱟᱣ ᱥᱟᱹᱜᱩᱱ ᱞᱮᱫᱼᱟ᱾ ଆପଣ କୋଉଠୁ ଆସିଛନ୍ତି? ମୁଁ ରାଉରକେଲାରୁ ଆସିଛି। ତ ମାଆଙ୍କ ପୀଠକୁ ପହଞ୍ଚିଲେ, ଇଏ ହେଉଛି 23ତମ ମାଆଙ୍କର ଚୈତି ପର୍ବ। ଏଇ ଚୈତି ପର୍ବରେ ମାଆଙ୍କ ପୀଠରେ ପହଞ୍ଚି ସାରିଲା ପରେ ଆପଣଙ୍କୁ କେମିତି ଲାଗୁଛି? ବହୁତ ଖୁସି ଲାଗୁଛି। ଆଗରୁ ବହୁତ ଇଚ୍ଛା ଥିଲା, କେବେ ଆସିନଥିଲି, ଫାର୍ଷ୍ଟ ଟାଇମ୍ ଆସିଛି, ସେଥିପାଇଁ ବହୁତ ଖୁସି ଲାଗୁଛି। କରିବି ଚୈତ୍ର ମାସ ମଙ୍ଗଳା ଆସିକି ବହୁତ ଖୁସି ଲାଗୁଛି। ମାଆଙ୍କ ପାଖରେ କ'ଣ ମାନସିକ ରଖିଛନ୍ତି ଆପଣଙ୍କ? ମାନସିକ ତ ଅଛି, ମାନସିକ ଆଶା ଅଛି ମା ପୂରଣ କରିବେ ଆଉ। ସେ ବିଶ୍ୱାସ ଅଛି ଆପଣଙ୍କ ପାଖରେ? ପୁରା ବିଶ୍ୱାସ ଅଛି। ସାର୍, ଆପଣଙ୍କ ପରିଚୟ ଦେବେ, ଆପଣ କେଉଁଠୁ ଆସିଛନ୍ତି ମାଆଙ୍କର ଚୈତି ପର୍ବ ଦେଖିବା ପାଇଁ? ଅଶୋକ ପ୍ରଧାନ, ଗୁପ୍ତାଙ୍ଗି ବ୍ଲକ। ତ ଆପଣଙ୍କ ମାଆଙ୍କ ପୀଠରେ ପହଞ୍ଚି ସାରିଲା ପରେ କେମିତି ଲାଗୁଛି? ଆପଣଙ୍କ ଅନୁଭୂତି କେମିତି ଲାଗୁଛି? ମାନସିକ ଥିଲା, ଆମେ ଆସିଛୁ ବୁଲିବାକୁ ଆଉ। ଆଉ ଏ ପ୍ରତ୍ୟେକ ବର୍ଷ ଆସୁଛନ୍ତି ନା ଏଇଟା ପ୍ରଥମ ଆପଣଙ୍କର? ହଁ, ଏଇଟା ପ୍ରଥମ ନୁହେଁ ମୋର, ବହୁତ ଥର ଆସିଛି। ମାଆଙ୍କୁ ନେଇ ପ୍ରଥମ ଆସିଛି। ଏବେ ଏଇ ଚୈତି ପର୍ବ କିପରି ଲାଗୁଛି ଆପଣଙ୍କୁ ବର୍ତ୍ତମାନ? ଆଜି ଚୈତି ପର୍ବର ପ୍ରଥମ ଦିବସ, ଏଥିରେ ଆପଣଙ୍କର ଅନୁଭୂତି କ'ଣ ରହୁଛି? ବହୁତ ଖୁସି ଲାଗୁଛି।